ትረይም ወቀሮብ ነጋኩም ቴሌቪዝዮን ኤርትርያ ታበለ ሌኩም ሓይሳም ወሓይሳት መጣብላትና። السلام عليكم ምን ልንዳት ሌና እግል ዮም ምሴት ድሉ ያህል አክባር እንቀድምልኩም። አክባር ለቀረግልኩም መሐመድ ጅማ መሐመድ አማራና ካሰልፍ አባይ ርእሱ። ምስል ከረም ለልጥረሕ ሕማም ዐደዊ ሐን መራቀበት እግል እቴም ሐበርኮም አልገባ። ዲብ ሆላንድ፣ ስዑድያ ወግብለት ሱዳን ለነብሮ ኤረትርዪን ወራታት ዲፕሎማስየት ሰርገለው። ዲብ ምዴርየት ጋሽ ለዓል ምህነት ጀላል ጭገር ሰለስ ወርሕ ለደርሰ 15 አንሳት ዳሕረየ። እስራኤል ዲብ ጎላን ለሀለ አህዳፍ ዐስከርየት ሕኩመት ሶርያ ህጁም ወዴት። ረኢስ ግብለት ኮርያ ዲብ ሲንጋፖር ንሐቴ አምዕል ዝያረት ወዴ ህላ። ዐውል ፒትሮል ዲብ ዐዳጋታት ዐለም እብ 7 ምእታይት ነቅሳ። ሓይሳም ወሓይሳት መጣብላትና ቀደም አክባርና ነብት ሐብሬ ህሌት። ሓይሳም መጣብላትና ፈጅር 13 ዩልዮ እብ መናሰበት መክሰቲ ሳምናይ መህረጃን ሸባብ ኤርትርያ ወዓዳት መድሕራት 31ይት ደውረት ክድመት ወጠን ቴሌቪዝዮን ኤርትርያ አሰቦሕ ሰዓት 6 ሙባሽር እግል ለሓልፍ ክምሰል ትንሐብር። እት አክባር፣ ምስል ሒን ከረም እግል ልምጸእ ለቀድር ሕማማት ዐደዮ እብ ጀህድ ሕበር ሐን መራቀበት እግል ልእቴ ለሰደ መሕበር ጎማት ዲብ መዲነት ባርንቶ ገአ። እተ መናሰበት መስኡል ፈርዕ ውዛረት ዓፍየት አቅሊም ጋሽ በርካ ዶክተር ሐየሎም ክዳነ ዲባ አስመዐ ከሊመት፣ ዲብ ክል ደዋይሕ ናይለ አቅሊም እግል መራቀበት ሕማም ዐደዮ እብ መሻረከት ዛይደት ሸዐብ፣ ዴሽ፣ ጀሃት ሕኩመት ወመሓብር ወራታት ስርግል ክምሰል ገብአ፣ እሊ ህዬ እት ወራታት መአሰሳት ዓፍየት ለሰደ ክምሰል ዐለ እንደ ሸርሐ፣ ምስል ሒን ከረም ለልትርኤ ሕማማት ሐን መራቀበት እግል ለውዐል ልትከደም እቡ ለጸንሐ ወራታት ሕበር እግል ልደቀብ አትፋቀደ። መስኡሊን ውሕዳት ፈርዕ ዲብ ቀደመው ተቃሪር፣ እብ ነዋቅስ ነዳፈት ለልዐዴ ሕማማት እብ ዓመት ጥጋሄ ፍንቲት እግል ልትከረዕ ለገአ ሽቅል ሕበር ወፍገሪቱ ተውዴሕ ሀበው። እግል መራቀበት ሕማማት ዲበ ገብእ ወራታት ናይ ኖስ ወናይ ድዋር ነዳፈት ምህም ሰበት ቱ፣ እበ ትወቀለት እግል ልትከደም ክምሰል ወጅብ እንደ ሐበረ፣ ቃኢድ ጀብህት ምውዳቅ ጸሓይ ብርጋደር ጀነራል ተክለ ክፍላይ፣ ነዳፈት ድዋር እንደ አድመንከ ዓፍየት ሙጅተማዕ እግል ትትሐፈዝ ስርጉል ለሀለ ሽቅል ለልአትናይት ምንመ ገብእ ሰበት ኢፈግዕ እብ ለደቀበት እግል ለአተላሌ አትፋህመው። ሓክም አቅሊም ጋሽ በርካ ሰይድ ፍሳይ ሀይለ ዲብ ደንጎባ መጦር ነዳፈት ድዋር ለገብእ አትፋዝዖት ምስዳር እግል ምህም ሰበት ቱ፣ እዳረት እብ መትሐሳር እግል ትክደም አትፋቀዳ። ዲብ ሆላንድ፣ ስዑድያ ወግብለት ሱዳን ለነብሮ ኤረትርዪን ዲእለ ሳምን እለ ለትፈናተ ወራታት ዲፕሎማስየት ሸዐብ ሰርግለው። እብ አሳስ ለበጽሐተነ ሐብሬ፣ እብ ገበይ ሸበከት እትሳላት እጅትማዕየት ፌስቡክ ለትነዘመው ኤረትርዪን ስካን ሆላንድ፣ ክም አተላላይ ናይላ ዲብ ሰነት 2017 እብ ሹሀዳእ ለቦም ተ ሕሽመት ወፍቲ እግል ልሽርሖ ለነስአወ መባደረት፣ ዮም ዓመትመ ዲብ ረዘቆት ሰንዱቅ አማነት ሹሀዳእ ለልውዕል ዝያድ 16,600 ዩሮ በርዐው። ልክንዲ እንቱ፣ ጃልየት ኤረትርዪን ስካን ደማም ስዑድያ ሳልሳይ ሙእተመሮም ሰርግሎ ዲብ ሀለው ወራታት እንደ ቀይመው ሕርያን ምጅልስ መርከዚ ወልጅነት ተንፊዝየት ወደው። ርኢስ ጃልየት ደማም አሰይድ ሐሰን መሐሙድ ዲብ አስመዐ ከሊመት መትከምካም ክምሰል ምክ ዕላቀት ክምሰልቱ እንደ አደቀብከ ተሐድያት ዐለዮ እግል ልጋቢ ዶር ጃልየት ምህም ክምሰልቱ እንደ ሐበረ ሕሩያም ለህለው መማቀራሓት ወቀት ሽቅል በኪት ተምነ እግሎም። እብ ጀህት ብዕደት፣ ሐረከት ሸባባት ጀብሀት ሸዕብየት እግል ዲሞቅራጥየት ወዐዳለት ዲብ ጁባ፣ ጅምሁርየት ግብለት ሱዳን፣ ዶር መሻረከቱ ዲብ በራምጃት እግል ወጠን እግል ልዕቤ ለሰደ ቀራራት ወፊናታት ክምሰል ሐለፈው ምን አካን ለበጽሐተነ ሐብሬ አፍሀመት። ሰፊር ኤረትርያ ዲብ ግብለት ሱዳን አሰይድ ዮሃንስ ተክለሚካኤል ዲብ አስመዐ ከሊመት፣ እብ ሰዋልፍ ወጠኖም እንደ ትበነው እግል ዐቦት ወጠኖም ክምሰል ከድሞ እግል ልግበእ ክምሰልቱ እንደ ሐበራ፣ ሰፋረት ኤረትርያ እለ ሀደፍ እሊ እግል ልትበጸሕ ሰዳይታ ክምሰል ተአተላሌ አከደ። ዲብ ምዴርየት ጋሽ ለዓል ምህነት ጀላል ጭገር ሰለስ ወርሕ ለደርሰ 25 አንሳት ደሐረየ። ዲብ መሕበር ወጠን ሸባባት ወደረሰ ኤረትርያ አቅሊም ጋሽ በርካ መስኡለ ሲያሰት ወተንዚም አሰይዳ ማሪቆስ ግርማጽዮን ዲብ አስመዐተ ከሊመት፣ ሀደፍ ለተእሂል አንሳት ምህነት እንደ ከስበያ መቅደረተን እንደ ጠወረያ ረሐን እግል ልርፍዓ ክምሰል ተሐበረት። መስኡል መታብዐት መሻሬዕ ፈርዕ ሻብ ዳንኤል አብርሃ እብ ጀህቱ፣ መሕበር ወጠን ሸባባት ወደረሰ አቅሊም ጋሽ በርካ ዲብ መናበረ ሸባብ ተቅይር ሰኒ ለለአመጽእ ተእሂል ዲብ ኩሉ ምዴርያት ክምሰል ልትነዘም እንደ ሐበረ፣ እግል ለደርሰው መበገስ ለትገብእ 20,000 ርብሕ ለኢልትደፋዕ ምነ ሰልፈት ክምሰል ተሄበት አፍሀመ። እበ ምዴርያት ለትከሰተ አብካት ተእሂል ተአምርተ ናይለ ሸባብ ብቅዓም እግል ልትበነው ገብእ ለሀለ ጅህድ ክምሰልቱ እንደ ሸርሐያ ለደርሰያ እበ ከስበያ ምህነት እግል ልሽቀያ ወርሐን እግል ልቅደራ ክምሰልተን አከደያ። ሓይሳም ወሓይሳም መጣብላትና ልግሉ ተባላልኩም ኣክባር ዓቱ ሓቆላ ጫር መታደይ ዲ ኣክባር ካርጅ መታባት ክምንሴ። እስራኤል ዲብ አግዳም አድብር ጆላን ለሀላ አህዳፍ ዐስከርየት ሕኩመት ሱርያ ህጁም ክምሰል ወዴት ሸርሕ ውዛረት ካርጅየት እስራኤል እንደ ዘክራየ ዒማታት አክባር ሸርሐ። ውዛረት ድፋዕ እስራኤል እብ አፍገረቱ ሸርሕ ክምሰል በሊስ ናይለ ዴሽ ሱርያ ዲብ ዮም 11 ዩልዮ እብ ጣይራት ለአለባን ጣይራት እተ ሳናይ ዲብ እስራኤል ሐቆ ለወደየሁ ጀሳሰት ዲብ እብ እስራኤል ለልትመቃራህ አድብር ጆላን ሰለስ ሐፋፍ ዴሽ ሕኩመት ሱርያ ክምሰል ሃጀመው አከደት። ሕኩመት ሱርያ ወዴሽ ርኢስ ውዘራእ መስኡልየት ለጀራ ሓዚ ሰበብ ክምሰልቱ ለሸርሐት ውዛረት ድፋዕ እስራኤል ሕድ ለትመስል ምስዳር ምን ነሲ እግል ትጀመር ህይ ሐዘረው። ተለፍዝዮን ሱርያ ለህጁም እብ ጣይራት ሐርብ ክምሰል ቃ እንደ ሸርሐት ገሌ ምና ለትለከፈ ሚሳይላት እብ ውሕደት ድፋዕ ህጁም ጀው ዴሽ ሕኩመት ክምሰል ፈሽላም ሐብረው። እስራኤል ለዲብ ዮም 11 ዩልዮ ዲባ እባ ለልትመቃርህ አድብር ጆላን ለዐለት ጣይራት ዐይን እንደ ዘብጠት ክምሰል አውደቀተ ርኢስ ውዘራእ እስራኤል ቢንያሚን ነተንያሁ ወውዛረት ድፋዕ እስራኤል ዲባ አፍገረው ሸርሕ ክምሰል ሐበረው መልዘከር። ርኢስ ግብለት ኮርያ ሙን ጃኢን ዮም 12 ዩልዮ ዲብ ሲንጋፖር ናይ ሐቲ አምዕል ዝያረት እንደ ወዳ ምስል ርኢስ ሐሊመ ያዕቆብ ወርኢስ ውዘራእ ሕሴን ሉንግ እንደ አምሐበራ ዲብ ጠወሮት ዕላቀት ትጃረት ወእቅትሳድ ክልኤ ለደውለት ሐድገው። ወዚር ካርጅየት እንደ ነሰ ዝያረት ለወደ ርኢስ ሙን እብ ሰበት ሓድረት ሓለት ወድንያይ ቅደይ ክልኤ ለደውለት እተን ተእሲር ለቡ ጋራት እበ ከስስ ምስል ሀይአት ለዓት ክምሰል ሀድገ ዒማታት አክባር ሐበረያ። ምስል ርኢስ ውዘራእ ሊ ሕሴን ሎንግ ሐቆላ ወደይ ህድግ ዲባ ገአ ሙእተመር ሰሐፊ ሕበር ርኢስ ሙን ዐዱ ምስል ሲንጋፖር ዲብ መጃል ቴክኖሎጂ ዕላቀት ትርድት እግል ቲዴ መዳላይ ክምሰል በአከዳ። ዐውል ብጥሮል ዲብ ዐዳጋታት ዐለም ዲብ ዮም 11 ዩልዮ ሐቆ ክልኤ ሰነት እግል ሰልፍ ኢነት እብ 6.9 ምእታይት ክምሰል ነቅሰ ሸርሐ። እግል በርሚል ምን ሐድ 80 ዶላር ዲብ 73.4 ዶላር ክምሰል ከረ ተቃሪር ዲብ ለሐብሮ ለዛሂረት ሊብያ ፈርያት ብጥሮላ እግል ልወቀል ክምሰልቱ ሐቆ ለሐበረት ክምሰል መጽአ መትአከደ። ሸርካት ፒትሮል ሊብያ ምን ለሐልፈ ወርሕ ዲቡ ለጸንሐ አርበዕ መሐጣት ተስዲር ፒትሮል እንደ ከሰየ ቅያስ ፒትሮል እግል ለዓብያ ክምሰልቱ ሐቆ ለአትአመረያቱ እሊ ስዕር ነቅስ ለሀላ። ሓይሳም ወሓይሳት መጣብለትና ለእግል ዮም ምሴት ዱሉይ ዐለ አክባር ዴለ ታማ። ሰላመት ንትርኤ።